ଦେଖୁଛ ଦାଦାମାନେ, କେନ୍ତା କରୁଛନ୍ ଯେ ମୋର୍ ମାଝି ସାଙ୍ଗେ ମତେ ପୁରା ଏତେ ଗୁଲଗୁଲା କରୁଛନ୍, ଭଗବାନ ଥିଲେ ଜାନବା ଇ କଥା। ପୁରା ଏନ୍ତା ଲାଗୁଛେ କିନି ବିଷ ମହେରା ବଗେର୍ ଖାଇଦେବା ଲାଗୁଛେ, ପୁରା ଏତେ ଗୁଲଗୁଲା। ଦାଦାମାନେ ଜୁହାର। ସଭେ ଦେଖୁଛ ତ କେତେ 4 ଦିନ୍ ହେଲାନ ପଡ଼ିଛେଁ ମୁଇଁ। ତଣ୍ଟି ପୁରା ଛେଙ୍କି ଦଉଛେ, ପୁରା ନିକାସ୍ ନାଇଁ ନା ପାରବାର୍, ଜର୍ ନାଇଁ, ପୁରା ଜର୍ ଶୀତ୍ କିଛି ନା ହେବାର୍, ଖାଲି ତଣ୍ଟି ପୁରା ଦୁମ୍ ପିଉଛେ, ଖାଁସି ଜହଉଛେ। ଆଜି ହସ୍ପିଟାଲ୍ ଯାଇଥିନୁ, କେତେ ମାର୍ ଝଗଡ଼ା, କେତେ ଗାଲି ପତର୍ ସବୁ ଲାଗଲେ। ଗାତାକେ ନେଇକରି ଗୁଟେ ଘରେ ପିଟଲେ, ପାଞ୍ଚ ଛଅଟା ଆସିକରି ଘରେ ପିଟଲେ, ତୁଇ କାଣା ଏନ୍ତା ସେନ୍ତା କହୁଛୁ, ପୁଲିସ୍ ନେ ନେମି ତୋତେ, ପୁଲିସ୍ ନେଇ ତୋତେ ଆମେ ଇହାଛିନ୍ ପିଟିକରି ମାରିକରି ଫିକିଦେଲେ ବି କାଁ କରବୁ, କେନ୍ କାଣା କରବୁ, ଫୋନ୍ କରବୁ କାହାକେ କର୍ ବୋଲୁଛନ୍। ସକାଲନୁ ତୋତେ ଦେଖବୁ ନ କେନ୍ତା ପିଟମୁ ଯେ, ହେନ୍ତା ବୋଲୁଛନ୍ ସଭେ। ଆର୍ ଇହାଦେ ନେଇକରି ବୋଲୁଛନ୍, ରାତି କଥା ଲାଗୁଛୁ କାର୍ ସାଙ୍ଗେ ଏତ୍କି ଟାଇମ୍ ହେଲାନ ବୋଲିକରି ବୋଲୁଛନ୍ ସଭେ। ଆଉ ଯେ କାଣା ବୋଲୁଛନ୍, କେତେବେଲ୍ ତକ୍ କଥା ଲାଗୁଛୁ କାର୍ ସାଙ୍ଗେ ବୋଲୁଛନ୍। ସକାଲୁ ଖାଲି ତତେ ଆଉଛେଁ ଦେମି ବୋଲୁଛନ୍। ତାମିଲ୍ ଥି ବୁଡୁଛନ୍ ଦୁଇଟାକେ। ଖୁବ୍ ବୁଡୁଛନ୍। ମୁଇଁ ଆର୍ ନା ବଞ୍ଚେନ। ତଣ୍ଟି ପୁରା ଧୁମ୍ ଛେଙ୍କି ଦଉଛେ। କିଛି କଥା କହି ନା ପାରବାର୍, ନିକାସି ନି ନା ପାରବାର୍ ମୁଇଁ। ଆର୍ ଘରକେ ବି ଯାଇ ନା ପାରୁ। ମୁଇଁ ତ ନା ବଞ୍ଚେନ। ଦେଖୁଛ ତ ମାମୁଁ କେନ୍ତା କହୁଛନ୍ ଯେ। ଏ ଭଗବାନ ଥିଲେ ଜାନବା ଆମର୍ ଉପରେ। ହେ ଭଗବାନ। ଭଗବାନ ଥିଲେ ଜାନବା, ଆମର୍ ଉପରେ ଦୟା କିଏ କରବା ଯେ ମାମୁଁ, ତମର୍ ସମାନ ଆର୍ କିଏ ନାଇଁ ନା ମାମୁଁ ଆମର୍।